กันน้องเช่นอะไรเปลี่ยนนี่มาที่อุล่ะประกาศอุล่ะตะนายเป็นประกาศเวล่ะประกาศเวล่ะขนาดเวรยาดมาบุแต่นี่มาตะขาไปเวรยาได้ရှင်းကကျွန်မပွဲစားလို့ကျွန်မမပြောမိပါဘူးရှင်ပွဲစားမလုပ်ဘူးမလားပြောနေတာကမကြောက်ဘူးနေပြောတာကသူတို့ဟိုတဲ့ပတ်စံလေးတဲ့ဝိတ်တိုင်းပကံဖို့900 900ဖြတ်ပြီးတော့တဲ့ခုဒီပတ်စံနဲ့နေပြောတာမဟုတ်အခုကလေးကျွန်မကိုပြောလို့ကလေးကျွန်မကိုပြောလို့ကျွန်မပြောတာရှင်နိုင်နာမဟုတ်ဆိုရှင်ဘာလို့နာတော့လို့ဘာလို့စားပေါက်ပိတ်နေလဲဖြဲဒီတော့ပတ်စံတို့ယူလာတာပြောဒီဆိုတခါတည်းလို့ပဲရအဲ့ပတ်စံကိုလည်းကြက်ရတဲ့ယူလာတာလောက်တော့ကတော့အရင်တော့တက်ရနေလို့ရရငါတို့ကပုံပြီးပေးရရတယ်1,200ပုံပြီးပေးရတယ်လေငါတိတဲ့မလေငါတိဘူးဆိုတာဒါငါတို့လုံးမဟုတ်ဘူးငါတို့ကိုယ်တိုင်လုံးပြရငါတဲ့တစ်သေးမှတယ်ဒါပဲပမာတည်းအခုနေတော့ပြောတယ်ဆဲရောက်သွားတယ်ကိုယ့်ကိုပတ်သက်ကန်ကိုဘယ်ကောရတယ်ဆိုဆဲရောက်သွားကိုယ့်ကိုမကောတမိုင်းကတော့ပကံရှင်းလာပိုင်းပြတယ်ကဒီကလေးတွေကတဲ့900ပေးတာ900ပေးတဲ့စကားဒီကလေးပြောတယ်ဆိုဟုတ်လားနေတော့ပြောတာငါဘယ်လိုခေါ်ပေးမယ်ဟုတ်တယ်ဆိုရင်ဒီတော့ကိုလေမှုမဟုတ်မခံပြောမှုတယ်ကိုပေါ့ง่ายไอ้นั้นน่ะไม่ได้แจ้งเข้าเราแล้วเขาแจ้งออกตั้งนานแล้วแจ้งไม่เกี่ยวกับเราจบไม่ต้องถามแล้วไม่ต้องช่วยแล้วไม่ต้องช่วยแล้วออกไปไหมทนายงานแล้วขอเชื่อลาไปสักคนในยันในสุดทนายงานแล้วประกาศบอกนะไอ้เราเนี่ยรู้ว่าประกาศเนี่ยง่ายอ่ะคนในยาวิ่งไล่ไปอย่างดูเยอะเลยนี่รู้เลยยังเลยอ่ะเจเลยပြောတယ်ဒီကောင်မပြောလိုက်တဲ့စကားတော်လဲတဲ့ခလေးတွေစီရတော့တဲ့ပကံဘိုးကိုလည်းလာတိုင်းဖြတ်ပြီးတော့တဲ့ဆေးရောက်သွားတယ်ကိုမဆန်ကိုပုံရတယ်တဲ့။ဘာတကယ်တော့ကြီးရဲ့အဲ့တုန်းကသွားတာအကြီးကားနဲ့သွားတာတကယ်လို့ခိုင်းမင်းအောင်ကြီးရနေပြီခုပြရမှာလေ။ငါကဘာလို့ခုပဲပို့တော့ကားအကြီးကားလေကျွန်တော်ငါကားဆိုမတက်နဲ့တော့ဘာလို့တက်တော့သူပြောတယ်သူကသွားလို့မလောက်ဘူးတလောက်ပဲသွားနေတော့ငါတို့ကဘာဒီတော့မယောပဲဘူးငါတို့ကအရက်ထဲမှာရှိငါတို့ယောပဲမဲ့မဟုတ်ကြီးအကြီးကိုယောအဲ့ဒါလည်းမဟုတ်ဘူးဒါစကားပြောတယ်ဘယ်ဆိုင်ပေးရတယ်ဆိုတာယောခိုင်းတာမဟုတ်ဘူးယောခိုင်းတာမဟုတ်ဘူးကြီးခေါ်ပေးမယ်ဒီတော့ကလဲခုနဲ့ဒီတော့ကတရားဆွဲမယ်အစိတ်သားကောင်းတယ်အခုကဲဒီတော့မပြောဘူးဆိုဒီမိမဘာလို့ပြောလဲဒီတော့က900 900တဲ့လှတိုင်းဖြတ်တယ်ပါစကားတဲ့လှတိုင်းဒီတော့ငါကပုံပြီးပတ်စံပေးရတာရောက်လာဟောလက်ွက်လေးထည့်ရပါစေဒီလက်ွက်ဆိုင်တော့ငါပတ်စံ1,200ပုံပေးမှဒီတော့လောက်လို့ရဒီတော့ပတ်စံကမနဲ့တည်းရမှချိန်တော့ဘာတော့တန်းကုန်သွားပြီဒီတော့အပြင်မှာကြာကားပြောဒီစကားမပြောဒီမိမဘာလို့ကောက်လာပြောပွဲစားပြောကဘာမပြောငါတို့ပွဲစားလို့စားတော့ငါတို့ဘုံခါလို့အခုဒီတော့စကားဒီတော့မပြောသူကပြောလေဘာလို့ဒီတော့မဖြေလဲပြောလားမပြောဘူးဆိုပြောတယ်မဟုတ်ဘူးကြီးရဲ့ဘာလို့ကားကမဟုတ်ဒီမကြီးဒီမပြောမယ်ကြီးရဲ့ကားကလိမ့်ကြတာလို့ကြီးကပကံပတ်စံကြီးအဲ့ဒါပကံဆိုတာရှင်းလာပိုင်းဆက်ခုနေရနေတမိုင်းကတော့ကောဒီမိမမသိဘူးလားချမ်းတယ်ဆိုပွဲစားလို့စားတယ်ဆိုဟဲငါပွဲစားမလုပ်ဆောင်တော့ဟဲကမဒီစကားပြပြင်ပြောတော့ပဲပေါက်ကလေးနဲ့နေခေါ်သွားပြီအခုနေရစကားနေစကားပြပြင်ပြောတော့နေနမနေပွဲစားမလုပ်နေပြောတာငါပွဲစားလုပ်စားတာမဟုတ်ဘူးခလေးကိုငါကူညီတာပဲရှိတယ်ပွဲစားဆိုတာစောက်ဆိုင်ရမှာပွဲစားလို့ခေါ်တာငါခလေးစီကငါကူညီတာပဲရှိတယ်နေပါစကားပြောလဲကမနေပါစကားပြောလဲဖေရိုမရဲ့နေပါဆွဲမှာနေပြောလို့မဟုတ်နေငါမေးနေပွဲစားအခုနေဘာတူလောက်တဲ့ကိစ္စနဲ့နေပလေးကိုတိုင်မယ်ဘောဟလားပေါ်တယ်မပြောလိုက်တာပလေးမှာကောင်းတော့မှာဗီဒီယိုကောနဲ့ဖိတ်ယူထားလိုက်ပြီငါမှဗီဒီယိုကောရှိတယ်အိုဟိုအိမ်နိုင်နာချူอ่ะနေနိုင်နာမဟုတ်စနေจะไปกลัวทำไมอ่ะเธอไม่ใช่နိုင်นาเธอจะไปกลัวทำไมกลัวทำไมไม่กลัวหรอกมึงมีตังค์12,000ไหมจะทำบัตรกองเงินให้พวกนี้มึงมีไหมกูไม่มีหรอกกูไม่มีเงินมึงอ่ะเนี่ยภาษาสิเดี๋ยวเนี่ยแชร์ตาเดี๋ยวพอนี่น้ำมาละงานแชร์ตาละมาตาแล้วนี่คะแนนนี่เมจินี่คอว่าได้คะแนนเนี่ยเมจิงานนี่หลุดมาภาษามาสิดางานนี่หลุดมาภาษามาสิดาเราแบบประกาศพูดในเพียวเลยนะแต่ว่างานก็ตลาดราคาที่คะแนนเนี่ยประกาศผมแค่ในรถนี่เพียวน่ะนะငါခလေးငါ့ကိုပြောတယ်ဆိုတော့ဟုတ်မဟုတ်ဆိုတာငါနဲ့ကိုမေးတာလေဟုတ်လားမဟုတ်ဘူးဆိုမဟုတ်ဘူးပေါ့နေပါနာတာတော့ငိုပလိမကိုဒီလိုပြောတာမဟုတ်ဘူးလေခုပလိမဖုန်းနဲ့ယူသွားတယ်ဒီလိုပြောတာမဟုတ်ဘူးနေပြောတယ်လဲมากเลยหักทุกเดือนเว้นละ500 700ไปลงเตียตังเองเนี่ยก็ใช่ไงก็มันหักอะก็เด็กบอกฉันนะมันหักอะแล้วฉันจะบอกยังไงอะก็เด็กฉันบอกฉันอย่างเงี้ยแล้วฉันไม่ใช่เป็นคนตอแหลอะฉันมีวิดีโออัดไว้อยู่นะตอนนี้ฉันไลฟ์สดอยู่ย่าเนี่ยเด็กเนี่ยพวกเองก็ไปตามใช่ไหมที่ว่าหักเงินเขาคนละหักเงินคนละ500 ถึง 700เขาบอกว่าใช่หรือไม่ใช่อันนี้ก็ฉันก็ไม่รู้รายละเอียดไงฉันถามเธอถ้าไม่ใช่เธอก็ไม่ใช่ก็จบไงใช่ปะ
ไอ้สัสเอ้ยมึงไม่ต้องมาบอกตอนแล้ว ควายควายอีควายเธอไม่ใช่ว่าเธอด่าได้คนเดียวนะมึงนายหน้าถ้าเป็นนายหน้าเธอเนี่ยเขาเรียกว่านายหน้าเฮี้ยทำบัตรเนี่ยทำบัตรปลอมเนี่ยนะมึงเฮี้ยมากเลยอ่ะมึงเฮี้ยสุดๆโอ้เฮี้ยสุดๆเขาเรียกว่าเฮี้ยจ้ะเขาเรียกว่าเฮี้ยสุดๆโอ้โหเป็นพม่าคาเลยวะเฮี้ยสุดๆไอ้ห่านี่โอ้โหถ้าไม่ใช่ถ้ามึงไม่เธอถ้าไม่ใช่เธอเป็นนายหน้าเธอจะไปเจ็บทำไมวะกูงงมากเลยเธอกูงงมากเลยฉันไม่ได้พูดถึงเธอเลย เธอมาสละเรื่องของคนอื่นทำไมอ่ะเธอมาสละแน่ทำไมอ่ะอีสละแน่อีกี้แหล่